ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ. ܒܬ ܐܬܚ ܩܐܠܘܟܘܢ ܚܠܩܬܐ ܚܕܬܐ ܘܫܘܚܠܦܐ ܕܚܡܫܐ ܡܢ ܩܠܐ ܬܪܝܢܐ ܡܢ ܩܠܐ ܕܥܘܕܪܢܐ ܥܡ ܫܘܚܠܦ̈ܐ، ܐܝܟ ܕܝܪܐ ܥܠܝܬܐ ܕܡܪܝ ܓܒܪܐܝܠ ܡܪܝ ܐܒܪܗܡ، ܕܝܪܐ ܥܠܝܬܐ. ܘܫܡܐ ܕܐܗܐ ܩܠܐ ܝܠܗ ܒܪܘܟܐ ܘܥܐܕܐ ܕܩܕܝܫ̈ܐ، ܝܥܢܝ ܥܐܕܐ ܕܩܕܝܫ̈ܐ. ܘܐܗܐ ܩܠܐ ܗܕܟܐ ܟܐ ܦܐܫ ܙܡܝܪܐ: ܡܪܝܐ ܪ̈ܚܡܝܟ ܠܥܠܡ، ܡܫܝܚܐ ܡܠܐ ܪ̈ܚܡܐ، ܐܫܦܥ ܛܝܒܘܬܟ ܥܠ ܟܠ ܕܩܪܝ ܠܟ. ܘܐܘܫܛ ܐܝܕܐ ܕܥܘܕܪܢܐ ܠܟܠܗܘܢ ܕܐܝܠܝܢ ܕܪܡܝ ܡܢܣܝܘܢܐ. ܡܫܚܠܦ ܩܠܐ. ܡܪܐ ܛܒܐ ܕܠܟܠܗܘܢ ܥܒܕ̈ܐ ܚܝܡ ܛܝܒܘܬܐ. ܗܒܠܢ ܡܪܢ ܒܚܢܢܐ ܕܘܛܠܠܐ ܕܟܢܦ̈ܐ ܟܢܣܬܐ ܕܬܪ ܡܢ ܒܝܫܐ ܘܚܝܠܐ ܒܪ̈ܚܡܐ ܕܛܝܒܘܬܟ. ܡܛܠ ܛܒܐ ܪ̈ܚܡܝܟ ܡܢ ܚܝ̈ܐ، ܡܫܝܚܐ ܡܠܐ ܪ̈ܚܡܐ، ܪ̈ܚܡܝܟ ܡܪܢ ܗܘܝ ܥܡܢ ܒܟܠ ܥܕܢ، ܫܘܙܒ ܚܝ̈ܢ ܡܢ ܦܘܡ ܕܚܘܝܐ، ܚܪܡܢܐ ܨܘܐ ܕܘܠܥ ܠܢ، ܗܘܝ ܠܢ ܫܘܪܐ ܘܦܨܐ ܠܢ ܡܢ ܐܝܕܐ ܕܩܛܠ ܒܢܝ̈ܢܫܐ، ܗܒܐ ܙܐ ܠܢ ܕܠܐ ܚܘܣܢܐ ܚܪܡܢܐܝܬ. ܡܪܢ ܥܕܪܢ ܘܦܪܘܩܢ ܘܦܨܢ ܘܬܪܚܡ ܥܠܝܢ. ܡܛܠ ܐܢܬ ܡܪܝܐ ܛܒܐ، ܛܒܐ ܕܡܢ ܥܠܡ، ܫܦܝܥܐ ܛܝܒܘܬܐ ܘܡܪܚܡܢܘܬܐ. ܚܢܢܟ ܢܗܘܢ ܦܝܣܢܐ ܠܚܘܒܐ، ܒܬܘܡܝܐ ܢܗܘܢ ܥܠܝܗܝ ܪ̈ܚܡܐ. ܡܘܡܐ ܘܟܐܒܐ ܕܦܓܪܢ ܢܦܫܐ ܕܡܠܐ ܡܠܬܟ ܢܬܐܣܘܢ. ܢܦܩܘܕ ܪܡܙܟ ܒܣܝܡܐ ܫܠܡܐ ܠܥܕܬܟ ܫܝܢܐ ܠܥܡܘܪ̈ܐ. ܒܚܕܐ ܐܘܝܘܬܐ ܢܓܙܕܘܢ ܠܡܪܘܬܟ. ܛܒ ܡܪܝܐ ܪ̈ܚܡܝܟ ܥܠ ܟܠܗܘܢ ܥܒܕ̈ܐ، ܛܒܐ ܕܡܢ ܥܠܡ، ܚܢܢܐ ܕܦܬܝܚ ܬܪܥܐ ܠܬܝܒ̈ܐ. ܬܟܠܐ ܬܪܥܐ ܠܨܠܘܬܢ، ܩܒܠ ܒܥܘܬܢ ܦܢܐ ܫܐܠܬܢ. ܕܬܘܒܝܬܟ ܨܒܪܐ ܘܒܝܬ ܓܘܣܐ ܕܐܝܠܝܢ ܕܠܝܨܐ، ܓܘܠܢ ܪ̈ܚܡܝܟ ܥܠ ܚܝܝܗܘܢ ܕܒܢܝ̈ܢܫܐ. ܗܘ ܕܦܬܝܚ ܬܪܥܐ ܕܠܐ ܟܠܐ ܪ̈ܚܡܐ ܡܢ ܟܠ ܕܩܪܝܢ ܠܗ. ܒܚܙܝܬܘܢ ܐܚܘܢܘ̈ܬܢ، ܗܘܝܐ ܝܠܗ ܓܘ ܬܪܝ ܫܘܚܠܦ̈ܐ ܘܒܝܬܐ ܐܚܪܝܐ، ܚܕܟܡܐ ܒܘܫ ܓܠܕܐ ܒܙܡܪܝܬܘܢ ܠܗ، ܩܕ ܡܬܝܬܘܢ ܚܒܪ̈ܢܐ ܟܠܗ ܗܘܐ ܓܘ ܚܕ إيقاع ܒܓܘܓܐ ܝܢ ܓܘ ܚܕ rhythm. ܕܡܥ̈ ܓܢܝܚܬܐ ܘܢܫܐܠ ܪ̈ܚܡܐ ܘܫܘܒܩܢ ܚܘܒܬܐ. ܢܩܪܐ ܪ̈ܚܡܐ ܠܥܘܕܪܢܐ ܘܗܘܝܐ ܬܝܒܘܬܐ ܢܪܗܛ ܢܬܓܘܙ. ܥܡ ܒܬܘܠܬܐ ܢܗܪ ܫܪܓܐ ܡܫܚܐ ܕܚܘܣܢܐ. ܕܥܡ ܗܢܐ ܥܘܠ ܠܓܢܘܢܐ ܕܡܠܝܢ ܓܒܬܐ. ܢܗܘܠܢ ܚܕܘܓܐ ܚܬܢܐ ܫܡܝܢܐ ܕܙܡܢ ܠܡܠܟܘܬܐ. ܘܗܘ ܕܝܕܥ ܠܗ ܒܚܕ ܩܠܐ ܐܚܪܢܐ ܙܡܪܝܬܘܢ ܒܕܗܘ ܩܠܐ ܕܝܕܥܝܬܘܢ ܐܚܘܢܘ̈ܬܝ، ܐܚܢܢ ܒܣ ܝܘܚ option، ܐܘܪܚܐ ܕܙܡܪܐ ܕܐܢܝ ܩܠܢ̈ܐ ܟܠܗ ܐܝܬ ܠܗܘܢ ܩܠܢ̈ܐ. ܒܬ ܐܬܐ مثلا ܕܐܡܪܚ ܚܕ ܐܚܪܢܐ، ܕܐܡܪܚ ܐܘܐ ܩܠܐ ܠܐ ܝܠܗ ܗܕܟܐ. Okay، ܐܢ ܐܢܬ ܝܕܥܬ ܠܗ ܒܚܕ ܩܠܐ ܐܚܪܢܐ، ܡܠܦ ܒܚܕ ܩܠܐ ܐܚܪܢܐ، ܠܝܬ ܚܕ ܡܢܕܝ ܐܚܪܢܐ. ܠܝܬ ܚܕ ܡܢܕܝ، ܝܥܢܝ، ܥܣܩܐ. ܡܠܦ ܠܗ ܒܕܗܘ ܩܠܐ ܕܝܕܥܬ ܠܗ. ܠܐ ܐܚܟܝ ܐܢܬ ܠܐ ܝܕܥܬ ܠܗ، ܘܠܐ ܝܘܬ ܡܨܝܐ ܙܡܪܬ ܠܗ ܘܡܣܠܬ ܠܕܐܢܝ، ܝܢ ܡܟܦܬ ܠܕܐܢܝ ܕܝܢܐ ܡܠܘܦܐ ܝܢܐ ܩܠܢ̈ܐ. ܐܝܬܠܢ ܐܒܗ̈ܬܐ ܕܥܕܬܐ ܕܪܒܐ ܙܡܝܪܘܢ ܝܢܐ ܩܠܐ ܕܥܘܕܪܢܐ. ܒܚܙܝܬܘܢ ܪܒܐ ܓܗ̈ܐ ܗܘܝܐ ܝܠܗ، ܐܝܟ ܕܠܐ ܝܢܐ ܒܝܕܥܝܐ ܩܠܐ، ܝܥܢܝ ܝܠܗ ܟܗܢܐ، ܝܢ ܚܕ ܓܗܐ ܐܦܣܩܘܦܐ، ܝܢ ܚܕ ܓܗܐ ܫܡܫܐ، ܠܐ ܝܢܐ ܒܝܕܥܝܐ ܩܠܐ، ܕܐܡܪ ܐܘܐ ܩܠܐ ܠܝܬ ܠܗ. ܕܐܝ ܕܐܟܝ؟ ܣܒܒ ܗܘ ܠܐ ܝܠܗ ܝܠܝܦܐ، so ܠܐ ܒܥܐ ܡܚܙܐ ܠܗ ܓܢܗ إنه ܠܐ ܝܕܥ ܠܗ. ܐܘܦ ܐܢ ܡܢܗ ܒܠܝܦܝ ܓܠܛܐ. So ܐܝܓܗ ܕܠܐ ܒܝܕܥܝܐ ܐܢܬ ܩܠܐ، ܐܢ ܚܕ ܟܗܢܐ ܝܠܗ ܟܠܝܬܐ ܡܢ ܫܡܫܐ ܝܕܥ ܠܗ، ܫܒܘܩ ܙܡܪ ܕܝܠܦܝܬܘܢ ܡܟܝܟܘܬܐ ܒܣܡܬܐ ܝܠܗ ܐܚܘܢܘ̈ܬܝ ܓܘ ܥܕܬܐ، ܚܕ ܝܠܦ ܡܢ ܕܗܘ ܐܚܪܢܐ. ܡܪܢ ܒܪܟ ܠܘܟܘܢ ܗܘܐ ܥܡܘܟܘܢ، ܗܘܝܐ ܓܘܢ ܪܘܚܐ ܕܡܟܝܟܘܬܐ ܕܚܕ ܝܠܦ ܡܢ ܕܗܘ ܐܚܪܢܐ، ܘܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ، ܐܢܐ ܕܝܪܝ ܐܘܓܝܢ. ܡܪܢ ܒܪܟ ܠܘܟܘܢ ܘܒܬ ܬܦܩܚ ܒܝܘܟܘܢ ܒܚܠܩܝ̈ܬܐ ܐܚܪ̈ܢܐ ܐܢ ܡܪܝܐ ܝܗܒܠܢ ܚܝ̈ܐ ܘܚܝ̈ܐ. ܐܡܝܢ.